ງ ຢູ່ສວນລຸມກະ ເຂົາເຈົ້າກະໄຕ້ໄຟຫຼາຍ. ສະບາຍດີ ສະຫວັດດີຄ່ະ ພີ່ໆ FC ທັງຝັ່ງໄທແລ້ວກໍຝັ່ງລາວນະຄະ. ຍິນດີຕ້ອນຮັບເຂົ້າສູ່ຊ່ອງຂວັນສາວສະຫວັນນະເຂດອີກແລ້ວຈ້າ. ນີ້ພົບກັນອີກແລ້ວ ຢູ່ທີ່ສວນອະລຸນນະຄະ ເຊັນທຣັນພາກນະຄະທຸກຄົນ. ນ້ອງຂວັນກໍຢາກໃຫ້ພີ່ໆ FC ມາດູພາບບັນຍາກາດຈາກຂ້າງບົນນະຄະທຸກຄົນ ວ່າຈະສວຍງາມຂະໜາດໄໜນະຄະ ຈາກແຕ່ກ່ອນກັບປັດຈຸບັນນະຄະທຸກຄົນ. ໂອເຄ ດຽວເຮົາໄປຮັບຊົມຮັບຟັງ ຫຼືວ່າຮັບຊົມ ເບິ່ງບັນຍາກາດນຳກັນເນາະຈ້າ. ດຽວໄປເບິ່ງບັນຍາກາດນຳກັນເດີ ວ່າຊິສວຍງາມຂະໜາດໄໜເນາະຈ້າ. ນີ້ ນີ້ກໍຄືພາບບັນຍາກາດນະ. ຍັງບໍ່ເຫັນນ້ອງມິມິເລີຍ. ນ້ອງມິມິບໍ່ແມ່ນລົງປ່າແລ້ວບໍ່ຈັກ. ໄປ ເດີນໄປ ເດີນໄປ. ໂອ້ ມີແຕ່ຊາວຕ່າງຊາດ. ເອົ້າ ມັນແປວ່າຢ່າງໄລ? ວ້າ ທຸກຄົນ ນີ້ຫຼືປະເທດໄທ ນີ້ຫຼືເມືອງໄທ ຄືສຸດຍອດແທ້. ເບິ່ງ ປ້າ ສວຍງາມ. ອຸ້ຍ ໃຄອະ ອຸ້ຍ ໃຄອະ. ສະບາຍດີ ສະບາຍດີ. ຊິພາໄປໃສນີ້? ເອົ້າ ລົງເລີຍ. ເອົ້າ ໄປ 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 ຂຶ້ນໄປກ່ອນ. ສະບາຍດີ ສະບາຍດີ FC ແດ່. ສະຫວັດດີນະຄະ ນ້ອງມິມິ ເຮົາເຈີກັນອີກແລ້ວນະ. ກໍຍັງວ່າຢູ່ ມື້ນີ້ເຂົາເຈົ້າຄືເຫັນນ້ຳພຸອັນ ປົກກະຕິເພິ່ນປິດເລີຍເນາະ. ແມ່ນໆ ເພິ່ນຄືປິດເລີຍ. ບໍ່ ເຮົາມາປົກກະຕິລະທຸ່ມໜຶ່ງ ທຸ່ມກວ່າ. ເຮົາຈະໄປທາງໃດ ທາງນີ້ຕິ? ທາງນີ້ ເຮົາກໍຍ່າງຂຶ້ນໄປທາງນັ້ນເດ້. ງາມເດ້. ເປັນຈັ່ງໃດນ້ອງມິມິ ມາລອບນີ້ ມີຫຍັງປ່ຽນໄປບໍ່? ປ່ຽນ. ມີຫຍັງປ່ຽນ? ຕົງນີ້ນະບໍ່ປ່ຽນ ແຕ່ວ່າຂ້າງລ່າງເພິ່ນປ່ຽນ. ແມ່ນບໍ່? ຄືກັນກັບນ້ອງຂວັນເລີຍ ເຫັນເມື່ອກີ້ຫັ້ນ. ຄຣິສມາດເນາະ. ແມ່ນໆ ເພິ່ນອັນ ດອກໄມ້ງາມໆ. ເພິ່ນດອກໄມ້ຫຼາຍສີ ງາມ. ແມ່ນໆ. ເບິ່ງແມ່ຜູ້ແບບໄຟແສງສີນີ້ຄືແບບເນາະ. ເບິ່ງຢູ່ສວນລຸມກະ ເຂົາເຈົ້າກໍໄຕ້ໄຟຫຼາຍແຫຼະ. ອ້າວ ເຂົາເຈົ້າເຮັດອັນນັ້ນລະບໍ່? ເອົ້າ ເຂົາເຈົ້າເລີ່ມເຮັດແລ້ວ ແຕ່ຕອນນີ້ຍັງບໍ່ທັນໄດ້ມີໃຜມາຂາຍຂອງ. ໄປບໍ່? ໄປຈັ່ງໃດ ເຂົາເຈົ້າຍັງບໍ່ທັນໄດ້ມາຂາຍຂອງ. ເອົາໄປເບິ່ງ ໄປເບິ່ງຈັ່ງໃດ? ເຂົ້າໄປເບິ່ງ ມັນບໍ່ທັນໄດ້ມີຄົນຫຼາຍ ຊິເຂົ້າໄປຊະບໍ? ເຂົ້າໄປເບິ່ງໄຟເບິ່ງຫຍັງເດ້ ເຂົາເຈົ້າຕົກແຕ່ງ ຄົນກໍຫຼາຍເດ້ ບໍ່ແມ່ນເຂົາເຈົ້າເຕັມບໍ່? ໄປບໍ່? ຄົນກໍຄ່ອຍຫຼາຍຢູ່ ຄົນອອກກຳລັງກາຍ ຄົນອອກກຳລັງກາຍຫຼາຍຢູ່. ຕ່າງຊາດເນາະ. ບໍ່ຄິດວ່າຈະໄດ້ທັນນ້ຳພຸ ປົກກະຕິເຮົາມາທຸ່ມຫຼື 2 ທຸ່ມ. ແມ່ນ. ນ້ອງມິມິຄິດວ່າເປັນປະເທດໄທຢູ່ບໍ່ນີ້ ຄືມີແຕ່ຕ່າງຊາດ ເນາະ ຕ່າງຊາດຫຼາຍໆ. ເພິ່ນມາຮັບລົມໜາວ. ນີ້ເລີຍເນາະ ຄວາມມີສະເໜ່ຂອງປະເທດໄທອະນະ ດຶງດູດໃຫ້ພວກຊາວຕ່າງຊາດມາທ່ຽວຫຼາຍເນາະ. ແມ່ນ. ທຸກສິ່ງທຸກຢ່າງກໍຄືປ່ຽນແປງໄປຕະຫຼອດ. ສະບາຍ ໄປມາກໍມີລົດໄຟຟ້າອີກ. ແມ່ນ ສະດວກສະບາຍຫຼາຍ ໄປມາສະດວກສະບາຍ ແລະ ອີກຢ່າງກໍເຮັດໃຫ້ແບບປະເທດໄທກໍມີຊື່ສຽງທີ່ຈະແບບໂດ່ງດັງເນາະ ໂດ່ງດັງ. ອັນນີ້ມຸມຢູ່ຂ້າງລ່າງນະທຸກຄົນ ມຸມຢູ່ຂ້າງບົນ ມອງໄປຂ້າງລ່າງ ເຫັນບໍ່? ຄົນເດີນແບບເປັນສາຍຢູ່ ນີ້ ສວຍງາມ. ບອກເລີຍວ່າແບບ ຄັນຖ້າໃຜໄດ້ມາປະເທດໄທ ຖືວ່າມີຄວາມທີ່ແບບໂຊກດີ ຫຼືວ່າມີບຸນວາສະໜາໄດ້ມາທ່ຽວປະເທດໄທນີ້ ຄືແບບວ່າ ສ່ຳວ່າເຮົາຫັ້ນໄດ້ໄປຕ່າງປະເທດອີກປະເທດໜຶ່ງນະທຸກຄົນນະ. ເພາະວ່າປະເທດໄທນີ້ກໍຄືແບບໂດ່ງດັງຫຼາຍນະທຸກຄົນ. ຢ່າລືມເນາະ ຖ້າໃຜຢາກມາທ່ຽວ ຢາກມາຊົມກະມາໄດ້ເນາະ ຢູ່ເຊັນທຣັນພາກດຸສິດອະລຸນເນາະ. ເວົ້າບໍ່ຖືກກະຂໍໂທດຂໍອະໄພນຳເດີ. ເຮົາຊິລົງໄປທາງໃດ? ໄປ ເຮົາຂຶ້ນໄປເທິງ. ຄົນຫຼາຍເນາະ. ແມ່ນ. ມິມີ ມິມີມານີ້ມາຈັ່ງໃດມິມີ? ນັ່ງລົດມາ. ນັ່ງລົດບໍ? ເສຍເທົ່າໃດແຫຼະ? 80 ບາດເດ້ເທີ. ຮະ? ແພງເດ້ 80 ບາດ. ອໍ ເຫລອ? ອໍ ໝ່ອງເທີບໍ່ມີລົດອັນນັ້ນໄຟເນາະ. ບໍ່ມີລົດໄຟຟ້າ. ເອີ ຍັງເຮັດບໍ່ແລ້ວ. ກໍຕ້ອງລໍອີກເນາະທຸກຄົນ. ຈຸດນີ້ກໍຄືຊິເປັນຈຸດທີ່ສູງທີ່ສຸດ. ຈຸດນີ້ກໍຄືຊິເປັນຈຸດທີ່ສູງທີ່ສຸດ. ສົງໄສວ່າເຂົາເຈົ້າເປີດສອງຮອບ ເພາະວ່າຕອນນີ້ກໍ 6 ໂມງ ເກືອບຊິເຂົ້າທຸ່ມແລ້ວເນາະ. ທຸ່ມໜຶ່ງແລ້ວບໍ? ມິມີ ຢ່າພາໄປ ດຽວຈົບຄລິບກ່ອນ. ເອີ ເຮົາຍ່າງລົງມາແລ້ວເນາະ ກະຊິໄດ້ຈົບຄລິບໄວ້ພຽງສ່ຳນີ້ກ່ອນ. ນີ້ມາຢືນນີ້. ເຈີກັນແລ້ວ. ໂອ້ຍ ໄດ້ເຈີກັນແລ້ວ. ຖ່າຍຄລິບໄປຖ່າຍຄລິບມາກໍໄດ້ມາເຈີມິມີອີກເນາະທຸກຄົນ. ເຈີກັນອີກແລ້ວເນາະ. ໂອເຄເນາະທຸກຄົນ ຄລິບນີ້ນ້ອງຂວັນກະກັບນ້ອງມິມີກໍຊິໄດ້ຂໍໂຕລາກ່ອນເນາະ. ໄປຂໍໂຕຈົບຄລິບກ່ອນ. ດຽວເຈີກັນຄລິບໜ້າວ່າເຮົາຊິພາພີ່ໆ FC ໄປທ່ຽວໃສແດ່ເນາະທຸກຄົນ. ກະຝາກຊ່ອງ ນ້ອງມີສາວລາວເດີ FC ສາວຂວັນ ແລະກະຊ່ອງຂວັນສາວສະຫວັນນະເຂດເນາະ. ຝາກເຂົ້າໄປກົດໄລ ຊັບສະໄຄຣບ໌ ແລະກະກົດຕິດຕາມ ຫຼືວ່າ ເປັນກຳລັງໃຈໃຫ້ພວກເຮົາ. ແມ່ນ ຢ່າລືມຂ້າມກົດ ພີ່ໆ FC ເນາະ. ຢ່າລືມຂ້າມ ຢ່າລືມວ່າ ຢ່າລືມເຂົ້າໄປເບິ່ງໂຄສະນາໃຫ້ນ້ອງຂວັນແດ່ເດີ. ຝາກພີ່ໆ FC ດ້ວຍຈ້າ. ຄລິບນີ້ກໍຂໍກ່າວຄຳວ່າ ສະບາຍດີ ສະຫວັດດີຄ່ະ.